Welcome students once again to my channel. ପିଲାମାନେ ପୁଣି ଥରେ ସ୍ୱାଗତ। ଯେମିତିକି ପିଲାମାନେ ମୁଁ କହିଥିଲି ତୁମମାନେ ଆପ୍ଲିକେସନ୍ ଏସେ ରିପୋର୍ଟ ରାଇଟିଂ ଲେଖିବାରେ କାହାକୁ କିଛି ପ୍ରୋବ୍ଲେମ୍ ହେବ ହିଁ ନାହିଁ ଯଦି ତୁମେ ବାସ୍ ଏ ଅନୁବାଦ ଶିଖିବ ଛୁଆମାନେ ସେଣ୍ଟେନ୍ସ ବନେଇବା ଶିଖିଯିବ ଯାହାକି ବହୁତ ସାଧା ଅଛି। ତୁମେ ଯେଉଁଠି ପଢ଼ିବ ଯେଉଁ ସାରଙ୍କ ପାଖରେ ପଢ଼ିବ ପିଲାମାନେ ଲମ୍ବା ଟେନ୍ସ କହିବେ ତୁମକୁ। ଆଜି ହିଁ ଦେଖ ଛୁଆମାନେ ଯେଉଁ ଜାଗାରେ ବି ଯାଅ ଲମ୍ବା ଟେନ୍ସ କହିବେ ଆଉ ଯଦି ଟେନ୍ସ ଜାଣିନ ବାକ୍ୟ ବନେଇ ପାରିବନି ଏହା ତୁମକୁ କୁହାଯିବ। କିନ୍ତୁ ମୋ ପାଖରେ ଛୁଆମାନେ ବିଗିନାର ହୋଇଥାଉ ଆଜି ହିଁ ଆରମ୍ଭ କରୁଥିବ ଯେଉଁ ପିଲାମାନେ ବା କେବେ ଜାଣିନଛ ମାନେ ଅନୁବାଦ କରିବା ପାଇଁ ୱାନ୍ ସର୍ଟ ଭିଡ଼ିଓ ପ୍ରଥମ ଶେଷ ଦେଖ ଛୁଆମାନେ। ଆଉ ଯେଉଁମାନେ ଅନୁବାଦ ଜାଣିଛ ବି ସେମାନେ ବି ଏଠାରେ ଗ୍ରାମାର କିଛି ଶିଖିଯିବ ହେଲା ଛୁଆମାନେ। ତେଣୁ ଆଜିର ଭିଡ଼ିଓ ଛୁଆମାନେ ବହୁତ ଇଣ୍ଟରେଷ୍ଟିଂ ହେବାକୁ ଯାଉଛି। ତେଣୁ ଫାର୍ଷ୍ଟ ଟୁ ଲାଷ୍ଟ ତୁମରେ ଦେଖିବ ସ୍କିପ୍ କରିବ ନାହିଁ। ତ ମୋଟାମୋଟି ହେବାର ଛୁଆମାନେ ଇଏ ତୁମର ପାସେଜ ଷ୍ଟାଇଲରେ ଆସିବ। +2 ହଉ 9 ହଉ 10 ହଉ ଯେଉଁ କ୍ଲାସ୍ର ପିଲାମାନେ ଅଛ ଜିତ ୟାକୁ ଦେଖ ଛୁଆମାନେ କେମିତି ଛୁଆମାନେ ଦେଖ ଗୋଟେ ଗୋଟେ କଥା ମୁଁ କହିବି ଛୁଆମାନେ ପୁରା ଖାତା କଲମ ଧରି ବସି ପଡ଼। ଯେମିତିକି ପିଲାମାନେ ଦେଖୁଛ ଇଏ ସେଣ୍ଟେନ୍ସକୁ ବନେଇବା ପାଇଁ ନା ଛୁଆମାନେ ସେଣ୍ଟେନ୍ସକୁ ବନେଇବା ପାଇଁ ପ୍ରଥମ ତ ତୁମକୁ ବାକ୍ୟଟିକୁ ପଢ଼ିବାକୁ ହେବ ଯେ କି ଏଗୁଡ଼ାକ ଅଛି। ମୁଁ କହିଦେବି ପ୍ରଥମ ଛୁଆମାନେ ଯେଉଁମାନେ ଟେନ୍ସ ଜାଣିଛ ବଢ଼ିଆ କଥା ବନେଇ ପାରିବ ବାକ୍ୟ। ଟେନ୍ସ ଜାଣିକି ବି ବନେଇ ପାରୁନ ବା ଟେନ୍ସ ଜାଣିନ ବନେଇବାକୁ ଚାହୁଁଛ ସେଣ୍ଟେନ୍ସ ତିଆରି କରିବାକୁ ଚାହୁଁଛ ସେମାନେ ଛୁଆମାନେ ଟେନସନ୍ ନେବନି ମୁଁ ଶିଖେଇଦେବି ୱାନ୍ ସର୍ଟ ଭିଡ଼ିଓରେ। ଦେଖ ପ୍ରଥମେ ଯେଉଁମାନେ ଜାଣିନଛ ମାନେ ଏଗୁଡ଼ାକ ମନେ ରଖିବ କାହିଁକି ଏଗୁଡ଼ାକ ୟୁଜ୍ କରିକି ମୁଁ ବାକ୍ୟ ବନେଇବି ହେଲା ଛୁଆମାନେ। ସେମାନଙ୍କୁ ୟୁଜ୍ କରି ହିଁ ସେଣ୍ଟେନ୍ସ ମୁଁ ତିଆରି କରିବି। ଏଗୁଡ଼ା ସେ ଫର୍ମୁଲା ଗୁଡ଼ାକ ଦୈନିକ ହେଲେ V1 ହେବ, ପାଷ୍ଟ କାମ ଆସିଲେ V2 ଆଉ ପ୍ରେଜେଣ୍ଟ କାମ ଆସିଲେ ହାଫ୍ V3 କାମ କଣ୍ଟିନ୍ୟୁ V1 ଭବିଷ୍ୟତରେ ହେଲେ ମଡାଲ V। ସାଧାରଣ ଶିଖିବାକୁ ହେବ ଜାଷ୍ଟ ମଡାଲ ସେଲ୍ ମାନେ ଡୁ ବି ହାଭ୍ ମଡାଲ ଗୁଡ଼ାକ ଏନିୱେ ଏଇଟା ଦେଖିବାକୁ ହେବ। ଆଉ ଏଇ ସୂତ୍ର ଆକାର ପ୍ରଥମେ ତ ସେଣ୍ଟେନ୍ସକୁ ପଢ଼ିଦେବି ହେଲା ଛୁଆମାନେ। ଏମାନଙ୍କ ମଧ୍ୟରୁ ଗୋଟିଏକୁ ଡିସାଇଡ଼୍ କରିବି ଆଉ ଏହା ଆକାରରେ ବନେଇବି। ଏହା ଛଡ଼ା ଆଉ ଅଧିକ ଟ୍ରିକ୍ ନାହିଁ ବାସ୍ ଏତିକି ହିଁ ଫାଇନାଲ୍। ନହେଲେ ତୁମେ ଯେଉଁଠି ବି ଶିଖିବ ଆହୁରି ଗୋଟେ ନୂଆ ଟ୍ରିକ୍ ଆହୁରି ଗୋଟେ ନୂଆ ଟ୍ରିକ୍ ଆହୁରି ଗୋଟେ ନୂଆ ଟ୍ରିକ୍ ପ୍ରତ୍ୟେକ ଥର ଗୋଟେ ଗୋଟେ ଟ୍ରିକ୍ କହିକି ଲମ୍ବା ଆଉ ଲମ୍ବା କରିବା ବାସ୍ ଏତିକି ସେମାନେ ଫୁଲ୍ ଆଣ୍ଡ ଫାଇନାଲ୍ ବାକ୍ୟ ବନେଇକି ଦେଖେଇବି। ଯାହାକୁ ଯଦି ଡାଉଟ୍ ଅଛି ପ୍ଲେଲିଷ୍ଟରେ ଯାଇକି ଦେଖିଦେବ ସେମାନେ 250+ ଭିଡ଼ିଓ ଏବେ ବି ଅଛି ଦେଖିଦେଛ ମାନେ ଇଏ କର୍ତ୍ତା ସାଧକାରୀ କ୍ରିୟା ପ୍ରକ୍ରିୟା କର୍ମ ସାକ୍ରିୟା ମାନେ ସାଧକାରୀ କ୍ରିୟା ପ୍ରକ୍ରିୟା ମାନେ ପ୍ରଦାନ କ୍ରିୟା ଏହା ଜାଣିବାକୁ ହେବ ହେଲା ଛୁଆମାନେ। ଏବେ ଆମେ ଆରମ୍ଭ କରିବା। ସେଣ୍ଟେନ୍ସ ଥିଲା ଗାଁ ମୁଣ୍ଡରେ ଗୋଟିଏ ଭଙ୍ଗା ଝାଟିମିଟି ଘର ଅଛି। ସେଠାରେ ଜଣେ ଦୁର୍ବଳ ବୁଢ଼ୀ ଲୋକ ଏକାକୀ ରହନ୍ତି। ଦିନେ ସେ ଏକ ବଡ଼ ଘରର ମାଲିକାଣୀ ଥିଲେ। ତାଙ୍କର 2 ଚାକିରିଆ ପୁଅ ତାଙ୍କୁ ଘରୁ ତୋଡ଼ିଦେଲେ। ମାର ମମତା କେତେ ଶସ୍ତା। ଇଏ ହେଲା ସେ ବାକ୍ୟ ଗୁଡ଼ାକ ହେଲା ଗୋଟିଏ କରୁଣ କାହାଣୀର ଅନୁବାଦ ଆଜି କରିବା ଛୁଆମାନେ। ପୁଣି ମୁଁ କହିବି ଛୁଆମାନେ ଯେଉଁମାନେ ଫାର୍ଷ୍ଟ ଟାଇମ୍ ଅଛ କିଛି ଟେନସନ୍ ନାହିଁ ଛୁଆମାନେ କର୍ତ୍ତା କ୍ରିୟା କର୍ମ ସବୁ ଗୋଟେ ଗୋଟେ କରି ବୁଝେଇ ଦେବି ଛୁଆ ବାସ୍ ଖାତା କଲମ ଧରିକି ବସି ପଡ଼ ଶାନ୍ତି ମନରେ। ଏବେ ବନେଇବା ଛୁଆମାନେ ବାକ୍ୟ। ଗାଁ ମୁଣ୍ଡରେ ଗୋଟିଏ ଭଙ୍ଗା ଝାଟିମାଟି ଘର ଅଛି। ଇଏ ହେଲା ସେ ସେଣ୍ଟେନ୍ସ ଯେମିତିକି ପ୍ରତ୍ୟେକ ଭିଡ଼ିଓରେ ମୁଁ କହେ ପିଲାମାନେ ନାଇଁ। ତାହେଲେ ଆମେ ଛୁଆମାନେ ସିଧା ଆସିବା କ'ଣ କାମ କ'ଣ କରିବାର ଅଛି ବାସ୍ ବାକ୍ୟର ଶେଷ ଭାଗକୁ ଯିବା। ଦେଖ ଛୁଆମାନେ ଫୁଲ୍ ଟପ୍ ରହିଲା ମାନେ ସେଣ୍ଟେନ୍ସ କର୍ତ୍ତାରେ ଷ୍ଟାର୍ଟ ହେବ ରାଇଟ୍ ମାନେ ୟାର ତ ଆମକୁ କର୍ତ୍ତା ପ୍ରଥମ ଖୋଜିବାକୁ ହେବ ହେଲା ନା। ଆଉ କର୍ତ୍ତାକୁ ଖୋଜିବାକୁ ହେଲେ କ୍ରିୟାକୁ ପ୍ରଥମ ନେବାକୁ ହେବ କାହିଁକି କ୍ରିୟା ଦ୍ୱାରା ହିଁ ବାକି ତୁମର କର୍ତ୍ତା ପାଇଯିବ ଆଉ କ୍ରିୟା ତ ଏମିତି ବି ପାଉଛ ଆଉ କର୍ମ ବି ପାଇଯିବ। ଏଗୁଡ଼ା ସେ ଏଲିମେଣ୍ଟ ଏହା ଦ୍ୱାରା ହିଁ ସେଣ୍ଟେନ୍ସ ବନା ହେବ ରାଇଟ୍ ଛୁଆମାନେ। ତ ପ୍ରଥମ କର୍ତ୍ତା ପାଇବା ପୂର୍ବରୁ କ୍ରିୟା ଦେଖତେ ହେବ
ताले मु ए जो फ्लूट ऑफ देखली छुआ माने यह पूर्वटा सब अच्छी एठार ही ज्ञान ये जो अच्छी लेखा है छुआ माने ये देख ये अच्छी है क्रिया एबे ये एज भी अटे साहाय्यकारी क्रिया प्रधान क्रिया नुहे तुम्हें माने कहब सा ये किमिति गोटे साहाय्यकारी क्रिया प्रधान क्रिया नुहे एटा ही तो फरक छे माने जो पिला माने मो वीडियो देख केवल मो पाखे यहाँ पाइब ना मु छुआ मैंने तुमको चैलेंज करुच्ची तुम्हें जो पढ़ या तुमको कहबे ना आज ही पचार देख अच्छी जो वर्डटा अच्छी छुआ मैंने ये खाली अच्छी लिखाई ये जाइछि कि खाई कि लिखी कि जाऊँगी एमती किसी लिखा हुए ना या पूर्व वर्डटा देख घर घर कहले जो घर वर्डटा कहे छुआ मैंने एटा कौन सी काम मीनिंग करुच्ची कि मैंने कौन सी काम मीनिंग करुच्ची कि ना घर कहले कि काम मीनिंग जो मु लिखा लिखुची कहले लिखा काम कहूँ कहले कहवा काम राइट एठारे कौन सी काम मीनिंग करू नाही यार तो यहाँ छुआ मैंने ए सेंटेंस ये अच्छी ये एठारे प्रधान क्रिया नाही जदि प्रधान क्रिया सेंटेंस रे नाही ताले साहाय्यकारी क्रिया आसब एबे कथा से साहाय्यकारी क्रिया किए है ना सेटा मु डिसाइड करदेवी क्रिया जापारि एबे एठार मु कर्ता को डिसाइड करदे साहाय्यकारी क्रिया मु किए मु कहीदेवी छुआ मैंने सेटा डिसाइड करा कथा से साहाय्यकारी क्रिया हो जाब तुमर बी भर हो बी बी कहीं खाली अच्छी अच्छी कहार अच्छी लिखा कहार अच्छी मैं रामर सामर ताले हाफ भार था तो बी भर आसब सेटा भी मुझे लिखिदेवी खाली बुझा दरकार मुझे कौन करूँ ताले अच्छी तुमर क्रिया है मुझे एठारे ये भाया बी लिखी दिया माने भर्व है ना टे चटिगला ऊपर को लिखिद टे ये बनईदेली राइट छो मैंने चलो एबे कथा सार एबे आमे कर्ता किमती निर्णय करवा छे माने पिला माने यह भी बहुत इजी है देख किमिति कर बस एप्रोच को फॉलो भाव देख जेहेतु एठारे काम होना से साहाय्यकारी क्रिया धरती मुझे कहली राइट देखिए तुम बी रु आसब है या कौन करवा या मिसेक पचार को किए अच्छी बा कौन अच्छी कहले भी इमोशन हुए जेतु किए अच्छी एमती कर ताले कौन कह किए अच्छी ताले कौन कह गोटे भंगा घर हम गाँ मुंडरे गोटे भंगा झाटीमाटी घर अच्छी जमती ही या मिसेक पचार किए अच्छी पिला माने एतिके तो पार उत्तर कोणासरे ना गोटे भंगा घर अच्छी गाँ मुंडर तो अच्छी से नाके झाटीमाटी घर अच्छी किए अच्छी कहले उत्तर क्यों अच्छी आ घर ये दुटा है ना भी किए अच्छी कह पचारे आसब किए अच्छी है किए अच्छी कहले आम उत्तर आसब कौन ये किए हम गोटे भंगा झाटीमाटी घर एतकीटा छुआ मैंने एतिकीटा करता हम एतिकीटा करता है ना तुमर एतिकी छुआ मैंने एतिकी पर्यंत ये हम कौन एस मुझे लिखी छुआ मैंने जी कर्ता मान आसब बुझे छुआ मैंने तो कर्ता निर्णय करदेली आ क्रिया निर्णय करदेली राइट एबे कथा कथा कौन छुआ मैंने 10 जाइन यह सपोज है जो मैंने 10 जाइन मु कहली ना ये अच्छी लिखाई छुआ ताले ये खाली बी भर आसब एबे बी भर मैंने कौन मोस्टार इज आ एम ओ मुझे लिखिदेवी से है ना एबे गाँ मुंडरे एट दि एंड ऑफ द विलेज है ना गोटे भंगा घर ताले ए टेस्ट हाउस है अच्छी तो व्यवहार आसब एवं मुझे वाक्यटी को बनईद ए आकार तापर बुझेदेवी मुझे किमती कर्ता साधकार क्रिया प्रधान क्रिया आकार आसला आ गोटे कथा मुझे कहे ना जदि तुम्हें ऐसी कौन सी काम हो ना है ना बी भर अच्छी माने अच्छी विभर आसूची गुड़ाक ताले तुम देयार स्टार्ट कर है देयार स्टार्ट कर कटा जगार है ना चलो मुझे वाक्यटी को बनई दिए तापर छुआ मैंने गोटे गोटे कथा कह गोटे गोटे वर्ड तुमको मुझे बुझेदेवी बनईदेव चलो ये से पिला माने से सेंटेंस मु बनईदेली ए सूत्र यूज करके मैंने प्रथम तो मुझे कही छुआ मैंने ये बीभर मुझे जमी कहती ये बीभर को आसूसी देखो मोटार बीभर लिखिदे है मैंने
ଏଠାରେ ଇଏ ବି ଭର୍ବରେ ସେଣ୍ଟେନ୍ସ ହେଲା ହେଲା। ଆଉ ବି ଭର୍ବ ମାନେ ତୁମେ କ'ଣ ଇଜ୍ ମୁଁ ଏବେ ଭଲ କରି କହି ଦେଉଛି। ଦେଖ ସୂତ୍ର ଅନୁସାରେ ପ୍ରଥମ କର୍ତ୍ତା ଆସିବ ଛୁଆମାନେ, ସୂତ୍ର ଅନୁସାରେ ପ୍ରଥମ କର୍ତ୍ତା ଆସିବ। ଯଦି ମୁଁ ସେଣ୍ଟେନ୍ସକୁ କର୍ତ୍ତାରେ ଷ୍ଟାର୍ଟ କରିଦେବି ତାହେଲେ ଏମିତି ହେଇଥାନ୍ତା ନା, କ'ଣ କର୍ତ୍ତା ଏ ବ୍ରୋକେନ୍ ଥେଷ୍ଟ ହାଉସ୍, ଇଏ ଆଗ ଲେଖିଥାନ୍ତେ ଯେଟାକି ତୁମର ଏମିତି ଏ ବ୍ରୋକେନ୍ ଥେଷ୍ଟ ହାଉସ୍ କର୍ତ୍ତା ହେଲା ନା। ଏବେ କ'ଣ ଆସିଥାନ୍ତା କ୍ରିୟା ଗୋଟିଏ ଅଛି ମାନେ ବି ଭର୍ବ ଇଜ୍ ଆସିବ ହେଲା ନା, ଇଏ ଯାହାକୁ ମୁଁ ଏଟା ଲେଖିଥାନ୍ତି ଇଜ୍ ହେଲା ନା। ଆଚ୍ଛା ତାପରେ ଇନ୍ ଦି ଏଣ୍ଡ ଅଫ୍ ଦି ହାଉସ୍, ଯଦି ଏମିତି ଲେଖିଥାନ୍ତି ଏତେ ସୁନ୍ଦର ବାକ୍ୟ ହୋଇନଥାନ୍ତା ହେଲା। ବାସ୍ତବରେ ଯେତେବେଳେ କାମ ହୁଏନି, କୌଣସି ଆକ୍ସନ୍ ହୋଇନଥାଏ ପିଲାମାନେ, କୌଣସି ଆକ୍ସନ୍ ହୋଇନଥାଏ ଆଉ କର୍ତ୍ତା ଗୋଟେ କମନ୍ ନାଉନ୍ ହୋଇଥାଏ। କମନ୍ ନାଉନ୍ ମାନେ କ'ଣ, ଯେ ନାମବାଚକ ସେ ଜାତିବାଚକ ବିଶେଷ, ସେ କଣ୍ଡିସନରେ କ'ଣ କରିବ ମାନେ ଦେୟାରେ ଆରମ୍ଭ କରିଦେବା ଦେୟାର, ଯିଏକି ତୁମର ଏଇଠି ଇଏ କର୍ତ୍ତା ପୂର୍ବରୁ ଆସିବ। ସେଣ୍ଟେନ୍ସ ଯଦି କର୍ତ୍ତାରେ ଷ୍ଟାର୍ଟ ହେଇନାହିଁ, ସେଣ୍ଟେନ୍ସ ଯଦି କର୍ତ୍ତାରେ ଷ୍ଟାର୍ଟ କରୁନାହୁଁ ତାହେଲେ କ'ଣ ହେବ ମୁଁ କହିଥିଲି ସାହାଯ୍ୟକାରୀ କ୍ରିୟା ଆଗେଇ ଆସିବ, କର୍ତ୍ତା ପଛେଇ ଯିବ, ଏହା ମୁଁ କହିଥିଲି ରାଇଟ୍ ଛୁଆମାନେ। ପୁଣି ଥରେ କହିଦିଅ ଛୁଆମାନେ, ଯେବେ ବି କର୍ତ୍ତାରେ ସେଣ୍ଟେନ୍ସରେ ଷ୍ଟାର୍ଟ କରୁନାହୁଁ ତାହେଲେ କ'ଣ ହେବ ସାହାଯ୍ୟକାରୀ କ୍ରିୟା କ'ଣ ହେବ ଛୁଆମାନେ ପଛେଇ ଯିବ, ଆଉ କର୍ତ୍ତା ଯିଏକି ଆଗରେ ଥିଲା ସେ ଆସି ପଛକୁ ଚାଲିଯିବ ହେଲା, ଇଆଡ଼କୁ ଚାଲିଯିବ ମାନେ ସାହାଯ୍ୟକାରୀ କ୍ରିୟା ଆଗେଇବ ତାପରେ କର୍ତ୍ତା ହେବ, ଏହା ମୁଁ ତୁମକୁ କହିଥିଲି ଛୁଆମାନେ ହେଲା। ଭଲ ପିଲାମାନେ ନିଶ୍ଚିତ ଏହାକୁ ମନେ ରଖିଥିବ। ତାହେଲେ ମୁଁ ଏନିୱେ ଦେୟାର ଆରମ୍ଭ କଲି, ଦେୟାର ଏଠାରେ ଆସିଲା କର୍ତ୍ତା ପୂର୍ବରୁ ମାନେ ରାଇଟ୍ ଛୁଆମାନେ, ଗୋଟେ ଗୋଟେ ୱାର୍ଡ଼ ଭଲ ଭାବରେ ବୁଝ। ଏବେ ମୁଁ ଦେୟାର ଲେଖିଲି ଯିଏକି ମୁଁ କର୍ତ୍ତା ପୂର୍ବରୁ ଆସିଲି। ଆଚ୍ଛା ଏବେ କ'ଣ ଲେଖିବି ତାହେଲେ ମନରେ ପ୍ରଶ୍ନ ଆସିବ, ମୁଁ କହିଥିଲି କ'ଣ ଯେହେତୁ ତୁମେ ଇଏ କର୍ତ୍ତା ନୁହେଁ, କର୍ତ୍ତାରେ ଷ୍ଟାର୍ଟ କରୁନାହୁଁ, ସାହାଯ୍ୟକାରୀ କ୍ରିୟା ଆଗେଇବ ଯିଏକି ଇଏ ସାହାଯ୍ୟ କ୍ରିୟା ନା, କାହାକୁ ସାରି କରୁଛ ବିରୁ ସାରି କରୁଛ। ବି ମାନେ କ'ଣ ଛୁଆ ପ୍ରେଜେଣ୍ଟ ତୁମେ ଜାଣିଛ ଇଜ୍ ଆମ୍ ଏଗା ଆଉ ପାଷ୍ଟକୁ ଆସିବାର, ଏମାନଙ୍କ ମଧ୍ୟରୁ କିଏ ହେବ ଇଜ୍ ହେବ। ଇଜ୍ କାହିଁକି ହେବ, କାହିଁକି ଛୁଆ ମାନେ ଇଏ କର୍ତ୍ତା ଉପରେ ନିର୍ଭର କରିବ। କର୍ତ୍ତା କିଏ ଗୋଟିଏ, ଏଇଟା ଗୋଟିଏ ଭଙ୍ଗା ଘର, ଇଏ ତ ସିଙ୍ଗୁଲାର ନା ଛୁଆମାନେ, ଇଏ ତ ସିଙ୍ଗୁଲାର ମାନେ ଏକ ବଚନ, ଗୋଟିଏ କହିଲେ ନା ଛୁଆମାନେ, ଗୋଟିଏ କହିଲେ ଏକ ବଚନ ହେଲା ମାନେ ସାହାଯ୍ୟକାରୀ କ୍ରିୟା ଏସ୍ ବାଲା ଆସିବ। ମୁଁ କହିଥିଲି କ'ଣ ଛୁଆମାନେ ଯଦି କ୍ରିୟା ଏକ ବଚନ ହୁଏ, କ୍ରିୟା ଯଦି ଏକ ବଚନ ତାହେଲେ ଏସ୍ ଆସିବ ହେଲା ଛୁଆମାନେ। ଆଉ କର୍ତ୍ତା ଯଦି ବା ନାଉନ୍ ବହୁ ବଚନ ହେବ ହେଲା ତାହେଲେ କ'ଣ ହେବ ଛୁଆମାନେ ସେଥିରେ ବି ଏସ୍ ଆସିବ, କର୍ତ୍ତାରେ ବି ଏସ୍ ଆସିବ ହେଲା ଛୁଆମାନେ। ଚଲ ହେଲେ ଏହା ଜାଣିବା ଦରକାର କର୍ତ୍ତା ଯଦି ବହୁବଚନ ହେଲା ତାହେଲେ କ୍ରିୟା ଏସ୍ ଲାଗିବ ନାହିଁ, ଏହା ବୁଝିବା ଦରକାର। ମାନେ ସେଇଟା କଥା ହେଲା ଯଦି ଏଠି ଏସ୍ ଲାଗିଲା ଏଠି ଏସ୍ ଲାଗିବା ଦରକାର, କର୍ତ୍ତା ବହୁବଚନ ହେଲେ କ୍ରିୟା ବହୁବଚନ ନାହିଁ ହେଲା ଛୁଆମାନେ। ଚଲ କାହିଁକି କର୍ତ୍ତାରେ ଏସ୍ ଲଗେଇଦେଲେ, କୌଣସି ନାଉନ୍ରେ ଏସ୍ ଲଗେଇଦେଲେ ବହୁବଚନ ହେଇଯାଏ, କିନ୍ତୁ ଭର୍ବରେ ଏସ୍ ଲଗେଇଦେଲେ ସିଙ୍ଗୁଲାର ହେଇଯାଏ, ମାତ୍ର ଅଲଟା କାମ ହୁଏ ହେଲା। ଏନିୱେ ଛାଡ଼, ଦେୟାର ମୁଁ ଆରମ୍ଭ କଲି ଛୁଆମାନେ ଯିଏକି ଏଠାରୁ ହେଲା। ଏବେ ସାହାଯ୍ୟକାରୀ କ୍ରିୟା ଦରକାର, କାହିଁକି ମୁଁ କହିଥିଲି କର୍ତ୍ତାରେ ଷ୍ଟାର୍ଟ କରିବ ନେଲେ ସାହାଯ୍ୟକାରୀ କ୍ରିୟା ଆଗେଇ ଆସିବ, କର୍ତ୍ତା ତାପରକୁ ଯିବ। ସାହାଯ୍ୟକାରୀ କ୍ରିୟା କାର୍ଡ଼ ନେଲେ ଇଜ୍, ଯିଏକି ତୁମର ମୁଁ ଏହା ଲେଖିଲେ ଛୁଆମାନେ ଇଏ ହେଲା। ଏବେ ତୁମେ କହ ସାର୍ ଏହା ପରେ ଆମେ କ'ଣ ଲେଖିବା, ତୁମେ ମାନେ କର୍ତ୍ତା ମୁଁ କହିଲି ନା ସାହାଯ୍ୟକାରୀ କ୍ରିୟା ଆଗେଇ ଆସିବ, ତାହେଲେ ୟା ତ କର୍ତ୍ତା ଲେଖିବ। କର୍ତ୍ତା କିଏ ଗୋଟିଏ ଭଙ୍ଗା ଚାଟିମାଟି ଘର, ଏଇ ଯେ ଏକ ଥେଷ୍ଟ ବ୍ରୋକେନ୍ ଥେଷ୍ଟ ହାଉସ୍, ଇଏ ହେଲା ତୁମର କର୍ତ୍ତା ହେଲା ଛୁଆମାନେ। ପୁଣି ଥରେ କହ ଇଏ ହେଲା ତୁମର ଦେୟାର, ଯିଏକି କର୍ତ୍ତା ପୂର୍ବରୁ ଷ୍ଟାର୍ଟ କରୁଛ। ତାପରେ ସାହାଯ୍ୟକାରୀ କ୍ରିୟା ଇଜ୍, ଏଟା ତୁମେ ଲେଖିଛ। ତାପରେ କର୍ତ୍ତା କ'ଣ ଇଏ ଗୋଟିଏ ଭଙ୍ଗା ଝାଟିମାଟି ଘର ହେଲା, ଆଉ ଯିଏକି ତୁମର ଏ ବ୍ରୋକେନ୍ ଥେଷ୍ଟ ହାଉସ୍, ଇଏ ତୁମର କର୍ତ୍ତା ରାଇଟ୍ ଛୁଆମାନେ। ଏବେ କହ ସାର୍ ଏହାପରେ ଆମେ କ'ଣ ଲେଖିବା ପିଲାମାନେ, ଏହାପରେ ବାକି କ'ଣ ରହିଲା ଅବଶିଷ୍ଟାଂଶ, ବାକି ରହିଲା ଗାଁ ମୁଣ୍ଡରେ ହେଲା ନା। ତାହେଲେ ମୁଁ ସେଟାକୁ ଇନ୍ ଦି ଏଣ୍ଡ ଅଫ୍ ଦି ହାଉସ୍ ଲେଖିଥିଲି। ଗାଁ ମୁଣ୍ଡରେ ଆରମ୍ଭ କ'ଣ ଗାଁ ମୁଣ୍ଡରେ ମାନେ ଶେଷରେ ହେଲା। ଏଇ ଯେ ରେ ଆରମ୍ଭ କର, ରେ ମାନେ ମୁଁ କ'ଣ କହିଥିଲି ଛୁଆମାନେ ଇନ୍ ବା ଅନ୍ ବା ଆଟ୍ ରାଇଟ୍ ଛୁଆମାନେ। ଆଚ୍ଛା ଏମାନଙ୍କ ମଧ୍ୟରୁ ଇନ୍ ବ୍ୟାପକ ଅର୍ଥରେ ଆସେ, ବ୍ୟାପକ ଅର୍ଥରେ ମୁଁ କହିଥିଲି ଛୁଆମାନେ ହେଲା। ଆଉ ଅନ୍ ଟଚ୍ ଅର୍ଥରେ ଆସିବ, ଟଚିଂରେ କରିବ ନହେଲେ ଡେଟ୍ ବା ଡେ, ଆଉ ଏଟ୍ ହେଲା ଏକ୍ଜାକ୍ଟ ପ୍ଲେସ୍ ବା ଟାଇମ୍ ବୁଝିଲା। ମୁଁ ଏହା ତୁମକୁ କହିଥିଲି ସେଇ ହିସାବରେ କ'ଣ ହେବ, ଇଏ
टाइम भी नुहे है एक्जाक्ट प्लेस भी नुहे ताले इन हे छुआ ताले सेठी इन हे ताले रे अर्थर मु कौन लिखे माने इन आ गाँ मुंड कही एगो मैंने दी लिखा पड़ो इन दी एंड ऑफ दी विलेज है इन दी एंड ऑफ दी विलेज पूरा वाक्य होगा है मैंने आशा कर मैंने बुझीपाई नेक्स्ट सेंटेंस पढ़ा आमती सहजरे कर ये से नेक्स्ट वाक्य है सेठारे जड़े दुर्बल बुढ़ी लोक एकाकी रहती है ये है वाक्य जमीती मु कहली छुआ प्रथम काम कौन कर प्रथम काम पिला माने कौन कर वाक्यर शेष भाग को चल सेंटेंस को देखिकी डरबार ना मु गोटे कथा कह मैंने केबे भी डरब ना कि मु खाली फर्मुला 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 दिए एतिकी फर्मुला देती एतिक ही कर या छड़ा फर्मुला देवी देवा देवी दरकार ना तुम्हें आउ जो भी पढ़ो प्रत्येक दिन गोटे नवा फर्मुला तापर दिन नवा फर्मुला ये ट्रिक ये से ट्रिक किसी ट्रिक नेम बास छुआ मैंने एतिकी मन रख वाक्य बन कि मु देखदेवी सेठा जड़े दुर्बल बुढ़ी लोक एकाकी रहती ये है वाक्य बस कौन कर छुआ वाक्यर शेष वाक्य चली आस जमी मु कहे कहीं जीवा छुआ मैंने कहीं सेठारे समापिका क्रियार अवस्थिति रही थाए नहीं ताले मु जमती से मैंने चले अच्छी तुम्हें कह सर फुल टप मैंने सेंटेंस कर्तार स्टार्ट हबार कथा जदि टाइम हो पार कर्तार स्टार्ट हम है ता पूर्व है रहती देख रहती रहा गोटे एक्शन रहा गोटे काम गोटे है ना ताले मुझे तुम्हें या भी लिखिदी ऊपर छुआ माने है भर्ब कौन छो मैंने भर्ब माने काम रहा एक काम ताले जमती या ये है तुम क्रिया कर्ता डिसाइड करवा कथा क्रिया आम कर्ता डिसाइड करवा सेटार टेन साइड हो मत या जमी ही छुआ मैंने किए कोई पचारि बाकी पूर्वतर आउ तो पढ़ी है सेठा जड़े दुर्बल बुढ़ी लोक एकाकी रहती किए रहती मुझे पचारि हेले से उत्तर आस कौन एक दुर्बल बुढ़ी जड़े दुर्बल बुढ़ी लोक एतिक पर्यंत है जड़े दुर्बल बुढ़ी लोक बुझिपाल ये है तुम कर्ता है जमती ही मुझे क्रिया को किए कही पचारि आसला कर्ता है ये है तुम कर्ता है छुआ चलो ताले मुझे अंडरलाइन कर दे मैंने प्रथम काम मुझे करदेली जे है तुम कौन ये है तुम कर्ता राइट मैंने तेणु मुझे एपटे एस बढ़िया एस लिखी दिया राइट मैंने चलो क्रिया डिसाइड करदेली छुआ मैंने कर्ता डिसाइड करदेली आउ कि एवं टेन्स आसवा टेन्स को जो पिला माने टेन जानिछ जो पिला माने टेन जानिछ से माने यहाँ को कौन कहि पारबो छ माने प्रेजेंट सिंपल कहि पारबो हैला आ जब सपोज जानी ना टेन्स हेले वाक्य बनेबा को चाहूँ एमिति अनेक पिला थांती कहीं टेन्स बहुत लंबा शिखा एत सहज नुहे सेमको कह रहती माने छुआ माने कौन नियमित रहती माने दैनिक घटना अटे हाँ ना बा रिपीटेड एक्शन अच्छे रिपीटेड हो ना एका दिन तो रहती ना अनेक दिन रोथे है आ भविष्य भी रे ताले ये आसला तुम कौटी जो टेन जाइन V1 कह ये है V1 तेणु मुझे एठारे V1 लिखिदे है चलो बुझिपार मैंने एम ट्रिक आकार मुझे V1 लिखिदेली जब 10 जाइन कहीं रिपीट एक्शन हेल्ले मैंने V1 लिख माने भर प्रथम फॉर्म है एक्शन सहित है मैंने अच्छा एवं वाक्य बनवा है तार ये आकार वाक्य बनईदेवा सेठा तो दे आर जड़े दुर्बल बुढ़ी लोक मुझेदेवी एवरी कुल ओल्ड वुमेन आ एकाकेला सिंगल सॉरी एलोन रक्य बनई दिए कहीदेवी किमिति बनैली छुआ मैंने मुझे तुमको एबे गोटे गोटे वर्ड तुम मान को बुझेदेवी कौन कर मैंने कर्ता मु डिसाइड कर जड़े दुर्बल बुढ़ी लोक जड़े है दुर्बल है आ बुढ़ी है ओल्ड है ताले ये है कर्ता ए वीक ओल्ड वुमेन राइट छुआ मैंने ये है छुआ मैंने तुम कर्ता एतिक तो छुआ मैंने निश्चित लिखिपार है ना प्रथम वर्ड लिखिदेले एवं तुम कह सार यहाँ कौन लिखा
तुमने कह सार या सा क्रिया अच्छी यह आसवा दरकार सा क्रिया मान साधकारी क्रिया है मुझे कहली कौन B1 रे B1 साधकारी क्रिया है डू है प्रेजेंट सिंपल डू साधकारी क्रिया ताले डू बा डज आसवा कथा डू बा डज आसवा कथा पिला माने साधकारी क्रिया एठारे न लिखले भी चलबो मु कहली B1 रे तो लिखबो बड़े साधकारी क्रिया लेख माने प्रेजेंट सिंपल रे साधकारी क्रिया नेगेटिव नोट लिखबो ना क्वेश्चन मार्क तेणु एठी लिखबा दरकार नहीं कहीं ना कि एठारे क्वेश्चन मार्क अच्छी ना कि एठारे नॉट वर्ड बा नाही वर्ड अच्छी तेणु आमको एठारे न लिखले भी चलो साधकारी क्रिया तेणु कर्ता तो मुझे सॉरी कर्ता तो एटा को मुझे लिखिदेली या लिखिदेली कर्ता है जे कि तुम ये साधकारी क्रिया ये न लिखले भी चलो लिखले भी चलो बड़ कथा न लिखले न लिखले भी चल लिखले डो जाता है चलो मु सपोज लिखु ना एवं कौन दरकार मैंने प्रधान क्रिया तो मन कह सर प्रधान क्रिया किए पिला माने आम डिसाइड कर देख रहती रहा इंग्लीश कौन रही मैंने लिव आउ गोटे है स्टे शुण मैंने एटार भी पसंद छ मैंने एवं एम मध्य किए हम ये है तुम परमानेंट ये किसी समय रहा मीनिंग आस ये तो बसवास कर माने लिव हम ये है ना है हेले ये सर ये लिव से मैंने एस हम सरी ये एस हम मुझे लगे कहीं कर्ता एक वचन अच्छी मुझे कहती क्रिया एस आसो ये लिव से मुझे लिखी दिए हाथ ताले ये है मैंने से कर्ता जे कि ये साधकारी क्रिया तुम्हें लिखल ना राइट एवं साधकारी क्रिया लिखल ना माने प्रधान क्रिया तार वचन देखईदेव है ये जमी प्रधान क्रिया मुझे लिव लिखुची से एस लगेगा हम मु कही कौन कही मैंने जब कर्ता एक वचन हुए ताले क्रिया भी एक वचन है मैंने आ क्रिया एक वचन हेल्ले एस वाला भर आसब साधकारी क्रिया लिखले मुझे डज लिखी था ये साधकारी क्रिया जगह राइट मैंने जेटा के मुझे लिखली यार तो यह है प्रधान क्रिया मत एस लगेगा पड़ो जमी मुझे लाइव लिखुची लिव से मत एस लगेगा पड़ो कहीं कर्ता एक वचन एकला अच्छा राइट चलो ताला प्रधान क्रिया पर तो आसली बाकी कौन रहा मैंने बाकी रहा तुम एकाकी ये गोटे आडवर्बटा एलोन आठार मुझे स्थान गुड़ाक डेट गुड़ाक लास्ट लिख देयर है मैंने पूरा वाक्य हो गला है मैंने ये गोटे तुम कर्ता तापर साधकारी क्रिया मुझे लिखली ना कहीं मुझे B2 बा सिंपल प्रेजेंट पास्ट तुम्हें सेंटेटिव हेल्ले साधकारी क्रिया न लिखले भी चलो प्रधान क्रिया लिखली कौन लिव से लिखली है बाकी है एकाकी एलोन आउट है पूरा वाक्य हो गला आशा कर बुझी पाई एवं नेक्स्ट खोजा दिने से एक बड़ घर मालिकाणी थे ये है वाक्य पुणी छुआ मैंने मुझे कही पूरा वाक्य से वाक्य आसवा कौन अच्छे मैंने फुलटप माने कर्तार सेंटेंस स्टार्ट हम ठीक तार टिके पछक आसीगले छुआ मैंने थिले वर्डटा अच्छी है ये मालिकाणी अच्छी थिले वर्ड कौन हम कौन सी कम एठार भी नो ऑप्शन सेंटेंस कौन सी कम हो ना तुमने कह सर एमती आप कहते कौन सी कम हो ना यह कौन छुआ मैंने मुझे अच्छी थी से कौन जाऊली ना खाऊली ना बसी ना जाए कि कहली कि पिला माने कहले ना यार तो यह है कौन सी कम हो ना एनिवे देखे ये है तुम थिले है तुम क्रिया मुठार यहाँ भी लिखी दिए भर है मैंने चलो कर्ता भी डिसाइड कर दिया टेंस मुझे डिसाइड करदेवी जेटा कि तुम नो जानले भी हम अच्छा थिले है ये तुम है ताले एवं जमती ही मुझे क्रिया को जेहेतु थिले ये या किए कही पचारे तुम कर्ता आसब ताले किए थिले ताले एक बड़ घर से सॉरी से किए थिले से हे तुम ये कर्ता एतिक तो छुआ मैंने कर नहीं ताले कर्ता है किए छुआ मैंने कर्ता है ये से है मुझे एस लिखी दिए एस मान तुम सब्जेक्ट कर्ता राइट मैंने चलो ताले मु कर्ता डिसाइड करदेली आउ एठारे क्रिया डिसाइड करदेली राइट मैंने एवं तुमने कह आउ जो पढ़ी था तार किए कहीं केते कौन सब बहुत किसी पचारे मु बस लिमिटेड कथा आउ एतिकी ही कहे मैंने प्रत्येक थर नुआ किसी कहनी
ସେମିତି ହିଁ କହେ ବାସ୍ ଏତିକି ଏମିତି ହିଁ କହୁଛି ଆଉ ଏହା ଦ୍ୱାରା ହିଁ ବାକ୍ୟ ବନଉଛି। ଆଉ ଏତିକି ତ ସମସ୍ତେ ଛୁଆମାନେ ଶିଖିପାରିବ ଯଦି ଟେନ୍ ଜାଣିନ ହେଲା ଛୁଆମାନେ। ଚାଲ ତାହେଲେ କର୍ତ୍ତା ତ ମୁଁ ଡିସାଇଡ଼୍ କରିଦେଲି, ବାକି ରହିଲା ଦିନେ ଏକ ବଡ଼ ଘରର ମାଲିକାଣୀ ହେଲା, ଏକା ବନେଇଦେବା ହେଲା ଛୁଆମାନେ। ଚାଲ ତାହେଲେ ଇଏ ପୁଣି କ୍ରିୟାକୁ ଟେନ୍ ଡିସାଇଡ଼୍ କରିଦେବା, ଥିଲେ ହେଲା ଛୁଆମାନେ ଇଏ ତୁମର ଇଏ ବି ପୁଣି ବିବାର ଆସିବ, କୌଣସି କାମ ହେଉନି ମାନେ ବିବାର ମୁଁ କହିଦେଇଛି ମାନେ ବିବାର ବାହାରିବ ଇଏ ହେଲା। ଆଉ ବି ତ ମୁଁ ତୁମକୁ ଲେଖିଦେଇଛି ପୂର୍ବରୁ ମାନେ ଇଏ ଏଇ ଯାହାର ଆମର ଯେହେତୁ ଇଏ ଲ ପାଷ୍ଟରେ ଅଛି ମାନେ ଏମାନଙ୍କ ମଧ୍ୟରୁ ସାହାଯ୍ୟକାରୀ କ୍ରିୟା ହେବ ରାଇଟ୍। ଏମାନଙ୍କ ମଧ୍ୟରୁ କ'ଣ ହେବ ମୁଁ ଏବେ ଆଲୋଚନା କରିଦେବି, ବାକ୍ୟଟିକୁ ମୁଁ ବନେଇଦିଏ ତାପରେ ମୁଁ କହିଦେବି ଛୁଆମାନେ କ'ଣ କିପରି ହେଲା ହେଲା। ଚାଲ ଏବେ ସେଣ୍ଟେନ୍ସ ମୁଁ ଲେଖିଦିଏ। ଇଏ ସେ ସେଣ୍ଟେନ୍ସ ଦେଖିପାରୁଛ ମୁଁ କେମିତି ବନେଇଲି ଦେଖ ଛୁଆମାନେ ହେଲା। ଛୁଆମାନେ ମୁଁ ଯେମିତି କହିଥିଲି ଛୁଆମାନେ ଭଲ ଭାବରେ ଶୁଣ, ଜ୍ଞାନ ଚାରିଆଡ଼େ ରହିଛି ଛୁଆମାନେ। ଦେଖିପାର ଛୁଆମାନେ ଏଠାରେ ପ୍ରଥମ କଟା ଦରକାର ଛୁଆମାନେ, ମୁଁ ଚାହିଁଲେ କର୍ତ୍ତା ଲେଖିଥାନ୍ତି ହେଲେ ଦିନେ ଲେଖା ହେଇଛି ମୁଁ ୱାନ୍ ଡେ ଲେଖିଲି, ଏହାକୁ ଲାଷ୍ଟ ଲେଖିଲେ ବି ହୋଇଥାନ୍ତା, ବଡ଼ କଥା ନୁହେଁ ହେଲା। ଆଜି ମୁଁ ଆଗରେ ଏହାକୁ ଲେଖିଦେଲି ୱାନ୍ ଡେ ଦିନେ। ଏବେ ଆଣିବା ଛୁଆମାନେ କର୍ତ୍ତା, କିଏ ସେ ଏଠାରେ ଛୁଆମାନେ ସେମାନେ କ'ଣ ସେ ମହିଳା ଜଣକ ସି ହେଲା, ତେଣୁ ମୁଁ ଏଠି ସି ଲେଖିଲି, ଇଏ ଯିଏକି ତୁମର କର୍ତ୍ତା ରାଇଟ୍ ଛୁଆମାନେ। ଚାଲ ଏବେ କ'ଣ ହେବ ଛୁଆମାନେ ତୁମମାନେ କହିବ ସାର୍ ଏହାପରେ ଆପଣ ସାହାଯ୍ୟକାରୀ କ୍ରିୟା ଲେଖିବେ। ସାହାଯ୍ୟକାରୀ କ୍ରିୟା କିଏ ମୁଁ ବିରୁ ଡିସାଇଡ଼୍ କରିଛି, ମୁଁ ଏଟାକୁ ଆଉ ଥରେ ଲେଖିନି, ବି ମାନେ ଇଏ ଦେଖିପାରୁଛ ଛୁଆମାନେ। ପାଷ୍ଟରେ ଅଛି ଲ ମାନେ ଏମାନଙ୍କ ମଧ୍ୟରୁ ୱାଜ୍ ୱାର ମଧ୍ୟରୁ ହେବ। ଏବେ ଏମାନଙ୍କ ମଧ୍ୟରୁ କିଏ ହେବ, ଏମାନଙ୍କ ମଧ୍ୟରୁ ୱାଜ୍ ହେବ। କାହିଁକି ଛୁଆମାନେ କାହିଁକି ୱାଜ୍ ହେବ ସାହାଯ୍ୟକାରୀ କ୍ରିୟା ଆକାରରେ, କାହିଁକି ସି ଏକ ବଚନ ଅଟେ, ସେମାନେ ସି ମାନେ କ'ଣ ସେ ସିଙ୍ଗୁଲାର ଅଟେ। ଆଉ ସି କର୍ତ୍ତା ଯଦି ଏକ ବଚନ ହେଲା କ୍ରିୟା ଏସ୍ ବାଲା କ୍ରିୟା ନେବ, ତାହେଲେ ୱାଜ୍ ଆଉ ମଧ୍ୟରେ ଦେଖ ୱାଜ୍ରେ ଏସ୍ ଅଛି, ତାହେଲେ ୱାଜ୍ ହେବ ରାଇଟ୍ ଛୁଆମାନେ। ଭଲ ଭାବରେ ବୁଝ। ତାହେଲେ କର୍ତ୍ତା ନେଲି ଆଉ କ୍ରିୟା ସାହାଯ୍ୟକାରୀ ନେଲି। ଏବେ କ'ଣ ଦରକାର ଛୁଆମାନେ, ଏବେ ପ୍ରଧାନ କ୍ରିୟା ଏଠାରେ ଦେଖ ରାଇଟ୍। ହେଲେ ଏଠାରେ ଆମେ ପ୍ରଧାନ କ୍ରିୟା ଲେଖିବା ନାହିଁ, କାହିଁକି ଲେଖିବା ନାହିଁ, କାହିଁକି ପିଲାମାନେ କୌଣସି କାମ ହିଁ ହେଉନାହିଁ, ଥିଲେ ନା ସେ ଯାଇଥିଲେ ନା ଖାଇଥିଲେ କିଛି ନାହିଁ, ତାହେଲେ ଆଉ ଲେଖିବା ନାହିଁ। ଏବେ ବାକ୍ୟକୁ ଦେଖିବା ବାକି ହେଲା, କାହିଁକି କର୍ମ ବି ତାହେଲେ ଆସିବ ନାହିଁ, ପ୍ରଧାନ କ୍ରିୟା ଆସୁନାହିଁ ତ କର୍ମ ବି ଆସିବ ନାହିଁ, ଏବେ କମ୍ପ୍ଲିମେଣ୍ଟ ଆସିବ ମାନେ। ତାହେଲେ ବାକ୍ୟର ଅବଶିଷ୍ଟାଂଶକୁ ଦେଖିଦେବା ହେଲା ନା। କର୍ତ୍ତା ତ ମୁଁ ଇଏକୁ ଲେଖିଦେଲି, କ୍ରିୟା ଲେଖିଦେଲି, ବାକି କ'ଣ ରହିଲା ଦିନେ ତ ମୁଁ ଲେଖି ସାରିଛି, ବାକି ରହିଲା କ'ଣ ଛୁଆମାନେ ଏକ ବଡ଼ ଘରର ମାଲିକାଣୀ, ଏଇଠୁ ହେଲା ଏକ ବଡ଼ ଘରର ମାଲିକାଣୀ। ଏଇ ଯେଉଁ ର ଅଛି ଇଏ ହେଲା ତୁମର ସେ ପ୍ରିପୋଜିସନ୍ଟା ହେଲା। ତାହେଲେ ମାଲିକାଣୀ ଇଆଡ଼ୁ କର, ମାଲିକାଣୀ ବଡ଼ ଘରର ରାଇଟ୍, ଏଟାକୁ ଏପଟୁ ଲେଖିବା। ତାହେଲେ ତାହେଲେ ଦେଖ ଛୁଆମାନେ ମୁଁ ଦି ଲେଖିଲି, ଦି ମାଲିକାଣୀ ଅନ ଆଉ କ'ଣ ହେଲା ଅଫ୍ ଏ ବିଗ୍, ବଡ଼ ଘରର ଅଫ୍ ଏ ବିଗ୍ ହାଉସ୍ ହେଲା ନା ଛୁଆମାନେ। ପୁରା ହେଇଗଲା ନା, ଓଲଟେଇକି ଏହାକୁ ଏପଟୁ ଲେଖିଦେଲି ହେଲା। ତାହେଲେ ଆଗରେ ମାଲିକାଣୀ ଦି ଓନର୍, ଏକ ବଡ଼ ଘରର ହେଲା, ଏଠୁ ଆରମ୍ଭ କର ତାହେଲେ ଅଫ୍ ଏକ ବଡ଼ ଘର ତାପରେ ଏ ବିଗ୍ ହାଉସ୍ ହେଲା ଛୁଆମାନେ, ଓଲଟେଇକି ଲେଖିଦେଲି ଛୁଆମାନେ ହେଲା। ଇଏ ପୁରା କମ୍ପ୍ଲିଟ୍ ସେଣ୍ଟେନ୍ସ ଆସିଗଲା। ନେକ୍ସଟ କରିବା, ଆଚ୍ଛା ୟାର ବେଟର ସେଣ୍ଟେନ୍ସ ହେଇଥାନ୍ତା କ'ଣ ଜାଣିଛ ଛୁଆମାନେ, ଏମିତି ହେଇଥାନ୍ତା ସି ୟୁଜ୍ ଟୁ ବି, ଏମିତି ସି ୟୁଜ୍ ଟୁ ବି ଦି ଓନର୍, ୟୁଜ୍ ଟୁ ବି ଦି ଓନର୍ ଅଫ୍ ଏ ବିଗ୍ ହାଉସ୍, ବେଟର ସେଣ୍ଟେନ୍ସ ସେଠାରେ ହୋଇଥାନ୍ତା ହେଲା। ଯେଟାକି ତୁମର ହାଇସ୍କୁଲ ମାନେ 10th ପିଲା ବା 11th 12th ପିଲା ପାଇଁ ସେଇଟା ହେଇଥାନ୍ତା ହେଲା। ଆଉ ଗୋଟେ ପ୍ରକାର ବାକ୍ୟ ବି ହେଇଥାନ୍ତା ସେଠି, ସେଇଟା ବି ମୁଁ ଲେଖିଦିଏ। ଗୋଟେ ବାକ୍ୟ ଏମିତି ବି ପୁରା ହୋଇପାରିଥାନ୍ତା ହେଲା, ୟୁଜ୍ ଟୁ ବି ଦି ଓନର୍ ଅଫ୍ ଏ ବିଗ୍ ହାଉସ୍ ହେଲା। ଆଉ ଗୋଟେ ବାକ୍ୟ ଲେଖିଦେବା ଛୁଆମାନେ, ଇଏ ପୁରା ବାକ୍ୟ ହେଇଗଲା, ତାଙ୍କର 2 ଚାକିରିଆ ପୁଅ ତାଙ୍କୁ ଘରୁ ତୋଡ଼ିଦେଲେ। ଏଠାରେ ଦେଖ ଛୁଆମାନେ, ପୁଣି ଛୁଆମାନେ ବାକ୍ୟର ଶେଷ ବାକ୍ୟ ଆସିବା ଛୁଆମାନେ ଆସ ଛୁଆମାନେ ଫୁଲ୍ ଷ୍ଟପ୍ ଅଛି, କର୍ତ୍ତାର ଷ୍ଟାର୍ଟ ହେବ ରାଇଟ୍ ଛୁଆମାନେ। ଏବେ ଦେଖ ତୋଡ଼ିଦେଲେ, ତୋଡ଼ିଦେଲେ ହେଲା ତୁମର ଏଠାରେ କ୍ରିୟା, ୟାର ତ ଇଏ ଆକ୍ସନ୍ ଅଛି, ଏଠି ତୋଡ଼ିବା କାମ ହୋଇଛି, ତାହେଲେ ଇଏ ହେଲା ପ୍ରଧାନ କ୍ରିୟା। ଆଚ୍ଛା କର୍ତ୍ତା ଡିସାଇଡ଼୍ କରିଦେବ ପ୍ରଧାନ କ୍ରିୟା, ଇଏ ହେଲା ପ୍ରଧାନ କ୍ରିୟା। ମୁଁ ତୁମକୁ ଯେମିତି କହିଲି ଏହାକୁ କିଏ କହିଲେ କର୍ତ୍ତା ହେଲେ ଛୁଆମାନେ ହେଲା ନା। ଯେମିତି ଆମେ ଏହାକୁ କିଏ କହି ପଚାରିବା କ'ଣ ହେବ, କିଏ ତୋଡ଼ିଦେଲେ, ଉତ୍ତର ଆସିବ ତାଙ୍କର 2 ଚାକିରିଆ ପୁଅ, ଏତିକି ପର୍ଯ୍ୟନ୍ତ କର୍ତ୍ତା ହେବ
ହେଲା ଛୁଆ ମାନେ ଚलो ତାହେଲେ ଏହାକୁ ମୁଁ ଏଠାରେ अंडरलाइन कर देखे ताले तुम्हें कर्ता बोली जानी पाइबो है ना ये मु एठारे एस लिखि देली याको माने कर्ता राइट छो ना चलो एबे आसला टेंस सेट करबा सपोज तुम माने जाइनो टेंस जे माने जाइछो से माने पास्ट सिंपल कहि थांतो हैला ना आ जे माने जानि ना हो से माने टेंशन नाही एठारे देखो तोड़ी देले माने तोड़बा काम शेष हो जाइछि राइट छो ना कौन सी काम जब पास्ट काम से सही चाहे मुझे कहली ये V2 हम यहाँ देख लिखी ताले ये आसो तुम कौन V2 है एक्शन है फॉलो कर शुण छने V2 कहीं यह केवल मो पाखे पाइब छने जहाँ मुझे कौन केवल मो पाखे पाइब एमती नुहे जे आउ कह तुम जगह तुम पचार देव मुझे मो पाखे जब बुझी न था मो पाखे जब बुझी पाऊनु ताले मत ही पचार पड़ो ताले V2 है छुआ मैंने जो मैंने टेंस जान कथा कहली एबे ये वर्ड को सेट तो कर देली वाक्य बनवा कथा हैला तांकर दुई चाकरिया पुओ हैला तांको करतो वाक्यटी बनै दै छ तापर हम कहि देबी माने ये से सेंटेंस मु बनै देली किमति होला छ माने गोटे गोटे शब्द कहि देबी किमति देखो छ माने प्रथम कटारकार मु कहि दे कोन तांकर दुई चाकरिया पुओ तांकर माने जे जे हार टू सर्विस होल्डर सन एठारे एक लगा जीवो काहे कि छ माने दुई जण एठारे टू तुमे माने लिखिच राइट मैंने चलो ये आसला तुम जे कि तुम कर्ता राइट चलो एवं तुमने कौन कह सर यापर आम साहकारी क्रिया लिखू किए से ये नहीं एवं मु कही जदि V2 सेंटेंस होता V2 सिंपल पास्ट एटा तुम साहकारी क्रिया आम लिखा नहीं जदि एटारे नोट था जो लिखि था आ ना क्वेश्चन मार्क था जो लिखि था ना कि एटारे नोट अच्छी ना कि क्वेश्चन मार्क अच्छी या तो साहकारी क्रिया एटारे लिखा ना लिखले छुआ यार तो कौन है प्रधान क्रिया लिखा पड़ो एवं तुम कह सर ये प्रधान क्रिया किए तोड़ी देवा ये देखो तोड़ी देवा कौन है ड्राइव है ड्राइव एवं कही पार बट ड्राइव ये है प्रधान क्रिया तोड़ी देला लिखाई ना मूल शब्द को जब किसी पिला माने तोड़ी देले तोड़ुंट एमती लिखा ही पारे आप पचारे माने पिला माने मूल वर्ड को जीव से तोड़ीदेवा राइट यार कौन हम मु लिखी मैंने V2 माने सिंपल पास्ट ड्राइव रो कौन हम ड्रॉ DROV देखो मैंने एठारे मु लिखी देखो ये लिखी ना ये है तुम प्रधान क्रिया है ना तार कर्ता जे कि तुम एतिकटा छुआ मैंने लिखिदेली साधकार क्रिया मुझे लिखिली ना प्रधान क्रियाटी लिखिली ये V2 सिंपल पास्ट ड्रॉ एबे जिमती ही प्रधान क्रिया लिखब एबे आसब प्रगतिमान ये जेहेतु ये जे तांकु वर्डटा अच्छे तांकु ये जे इनडायरेक्ट कर्म गुड़ा को प्रधान क्रिया पर लिखब जे कि तुम हार लिखे ये तुम कर्म इनडायरेक्ट कर्म एबे बाकी कौन रहा बाकी रहा घरू माने घर रू ताले रू आरंभ कर फ्रॉम आ घर है दी हाउस ताले टू सर्विस होल्डर सन्स ड्रॉ हार फ्रॉम दी हाउस पूरा वाक्यटी होगला अच्छा मैंने पूरा वाक्यटी होगला आशा कर बुझीपाई नेक्स्ट सेंटेंस को जा मार ममता केते सस्ता ये से सेंटेंस अच्छी प्रथम आस मैंने वाक्यर शेष वाक्य आसी जा मैंने देख एक्सक्लेमेटरी अच्छी एक्सक्लेमेटरी वर्ड अच्छी ये एमती वाला मैंने राइट एक्सक्लेमेटरी जदि अच्छी ताले यार तो सेंटेंस व्हाट बा हाउ रे आरंभ हम है व्हाट बा हाउ रे स्टार्ट हम या मु जानी एबे कथा है व्हाट के हाउ रे आरंभ हम है मैंने टेन सेट को देख मैंने एठार कौन सी काम हो ना सस्ता गोटे काम नुहे ताले कौन सी काम हो ना ताले एठार कौन पछ मैंने बी भर आसब है बी कौन अच्छे मैंने बी भर तुम एठार आसब एटा तुम आसब बी भर आ बी मतलब तुमको कही ये एम मध्य आसब प्रेजेंट अच्छे मैंने ए काम मध्य आसब एबे कथा व्हाट बा हाउ रे सेंटेंस स्टार्ट हम एबे कर्ता बाहर कर दे मैंने सस्ता माने सस्ता अटे थाले अटे हेले मु व्यवहार कहे मैंने टेंथ न जानले भी हम एबे या किए सस्ता अटे पचारि देबा जदि उत्तर आसब कौन मार ममता एतिकटा बात तो जापर मार ममता ये है तुम कर्ता नाई मैंने ये तुम
କର୍ତ୍ତା ଏସ୍ ଲେଖିଦେଲି ହେଲା। କ୍ରିୟା ଠାରେ ଲୁଚି ରହିଛି ଯେ କି ତୁମର ଅଟେ, ମାର ମମତା କେତେ ଶସ୍ତା ଅଟେ। ହେଲେ ଯେହେତୁ ଏ ଚିହ୍ନ ଅଛି ତାହେଲେ ସେଣ୍ଟେନ୍ସ ତୁମର ହ୍ୱାଟ୍ ବା ହାଉରେ ଷ୍ଟାର୍ଟ ହେବ। ଏବେ ପ୍ରଶ୍ନ ହେଲା ହ୍ୱାଟ୍ରେ ଷ୍ଟାର୍ଟ ହେବ ନା ହାଉରେ। ମୁଁ କ'ଣ କହିଥିଲି ଛୁଆମାନେ, ଯେଉଁମାନେ ଗ୍ରାମାର ମୋର ଦେଖିଛ ଛୁଆମାନେ, ମୁଁ କହିଥିଲି କ'ଣ। ଏବେ ଦେଖତେ ହେବ କର୍ତ୍ତା କ'ଣ। ଏ ଦେଖତେ କେତେ ଶସ୍ତା, କେତେ ଶସ୍ତା, ତାହେଲେ ଏଠି ହାଉରେ ଯିବ କେତେ, ତ ଏମିତି ଲେଖା ଯାଇଥାଏ ଫୁଲଟି କେତେ ସୁନ୍ଦର, କେତେ ଶସ୍ତା। ଶସ୍ତା ଗୋଟେ ଆଡଜେକ୍ଟିଭ ଏକଲା ରହୁଛି ଛୁଆମାନେ। କ'ଣ ଶସ୍ତା ମନେକର ପଣସ, ଶସ୍ତା କଲମ, ଏନ୍ତା ଆଡଜେକ୍ଟିଭ ନେଉଛନ୍ତି, ତାହେଲେ ହ୍ୱାଟ୍ରେ ତୁମେ ଷ୍ଟାର୍ଟ କରିଥାନ୍ତୁ ହେଲା। ଯେହେତୁ ଡାଇରେକ୍ଟ ଆଡଜେକ୍ଟିଭ ହିଁ ଅଛି ତାହେଲେ ୟାକୁ ହାଉରେ ଆରମ୍ଭ ହେବ। ହାଉ ହେଲା ଛୁଆମାନେ, ହାଉ। ଚଲ ଏବେ ମୁଁ ବନେଇ ଦିଏ ତାପରେ ମୁଁ କହିଦେବି ହେଲା ଛୁଆମାନେ। ଇଏ ସେ ସେଣ୍ଟେନ୍ସ ହେବ କେମିତି ହାଉରେ ଆରମ୍ଭ କରି ମୁଁ କହିଦେଇଥିଲି, କାହିଁକି ଏଠାରେ ଖାଲି ଶସ୍ତା ଲେଖାଏ। ଶସ୍ତା ପରେ ଗୋଟେ ଆଡଜେକ୍ଟିଭ ଅଟେ, ତାପରେ କୌଣସି ୱାର୍ଡ ଲେଖାଯାଏ। ଶସ୍ତା ମନେକର ପଣସ, ଶସ୍ତା କଥା, ଏମିତି କିଛି ଲେଖାଏନି। ତାହେଲେ ଇଏ ହାଉରେ ଆରମ୍ଭ ହେବ ହେଲେ ଖାଲି ଆଡଜେକ୍ଟିଭ ମୁଁ କହିଥିଲି ହାଉରେ ଆରମ୍ଭ ହେଲା। ହାଉ ପରେ କ'ଣ ସବୁ ମାନେ ଆଡଜେକ୍ଟିଭ ବା ଆଡଭର୍ବଟାକୁ ହାଉ ଚିପ୍। ଏବେ ଏବେ କ'ଣ ହେବ, ସେ କର୍ତ୍ତା। କର୍ତ୍ତା କିଏ? ମାର ମମତା, ଦି ଲଭ୍ ଅଫ୍ ଏ ମଦର, ଗୋଟେ ମାର ମମତା, ଇଏ ହେଲା ମୋର କର୍ତ୍ତା ହେଲା ସେମାନେ, କର୍ତ୍ତା ଆକାର ହେଲା। ଏବେ ଆସିବ କ'ଣ କ୍ରିୟା, କିଏ ଏଠି ବି ଭର୍ବ ଆସିବ। ମାର ମମତା ତ ସିଙ୍ଗୁଲାର ଗୋଟିଏ, ତାହେଲେ ଏଠାରେ ଇଜ୍ ଆସିଲା ଛୁଆମାନେ, ଇଜ୍ ଆସିଲା ଯେ କ୍ରିୟା ଆକାରରେ। କାହିଁକି ବିରୁ ଆରମ୍ଭ କଥା ଛୁଆମାନେ, ଏକ ବଚନ ହେଲେ ଇଜ୍ ହେବ ହେଲା ଛୁଆମାନେ। ଏବେ ଏ ମାର୍କଟା ଥିଲା, ମୁଁ ଏଠାରେ ଥିଲା ଏଠି ବି ଲେଖିଦେଲି, ହେଇଗଲା ଛୁଆମାନେ। ମୁଁ ଏଥର କହିବା ହାଉ ତୁମର ସେ ୱାର୍ଡ଼ ଆସିଲା ଯେ କି ଏଠାରୁ, ଏହାପରେ ଆଡଜେକ୍ଟିଭ ଆସିବ ଯେ ବା ଆଡଭର୍ବଟା କିଏ, ଶସ୍ତା ମାନେ ଚିପ୍, ଏଟା ଲେଖିଲି। ଏବେ ଆରମ୍ଭ ହେବ କର୍ତ୍ତାରୁ। କର୍ତ୍ତା ହେଲା କିଏ ଛୁଆମାନେ, ଦି ଲଭ୍ ଅଫ୍ ଏ ମଦର, ଇଏ ଏତିକିଟା। ଏବେ ଆସିବ କ୍ରିୟା, କ୍ରିୟା କିଏ, କ୍ରିୟା ଆସିବ ଇଜ୍। କାହିଁକି ମାର ମମତା କର୍ତ୍ତା ଏକ ବଚନ ଅଟେ, ଏଠାରୁ ଆସିଲା କ୍ରିୟା ବିରୁ ହେଲା ଛୁଆମାନେ। ଆଚ୍ଛା ଆଉ ବାକି ଏଗା ଆସିବ ନାହିଁ, କାମ ତ ହଉ ନାହିଁ, ଏଗା ବି ଆସିବ ନାହିଁ ହେଲା ଛୁଆମାନେ। ଆଶା କରେ ଛୁଆମାନେ ବୁଝିପାଇଛ ହେଲା ଛୁଆମାନେ। ଯଦି ନ ବୁଝିପାରିଲ ପୁଣି କମେଣ୍ଟ ବକ୍ସ ଲେଖିବ। ଧନ୍ୟବାଦ, ବାଏ।